Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས། དེ་ནས་ཞག་མ་གཉིས་གསུམ་ཅིག་ན་ཕར་ང་ཏང་ལ་དྭགས་ལ་ཆར་ཆུ་མ་མང་པོ་སལ་བབས། དག་ས་བབས་ཡིན་ནི་ནོག། དེ་ནས་ཕི་ལོག་ག་སྐྱོད་དེ་ཕྱག་ལས་མཛད་ཅེས་སི་དུས་སྐབས་ཤིག་མི་འདུག། དག་ས་ལྟ་ན་སྐྱོད་པ་ངས་བསམ་ད་ཡིན་ན་ཞག་གཅིག་གཅིག་གཉིས་ནང་ང་ཨ་རམ་ཅོས་སེ་བཞུགས་སེ་གསོལ་ཇ་རེ་དོན་ནི་ནི། དེ་ནས་ངས་འི་བརྙན་ཐུང་ཅིག་སོ་མེག་ཅོས་སེ་བཀལ་ན་ངེད་ཅག་ཚང་མ་གཟིགས་ཤེས་སི་སྐབས་རག་བསམ་སེ་འི་བརྙན་ཐུང་པོ་ཁུར་རེ་མཇལ་ལེན། ཡེ་སང་སྔན་མ་བརྙན་ཐུང་པོ་ངེད་ཅག་ཚང་མ་ཁེ་ནང་དེ་ནས་ང་བསྟེན་ཡོད་མཁན་ནི་སྲུང་མ་བསྟན་སྲུང་ཨ་ཕྱི་ཆོས་ཀྱི་སྒྲོལ་མའི་སྐོར་ལ་ཡང་ང་ག་ཟུག་བ་ཁེ་ནང་ལས་རེ་གྲུབ་ཅེས་ནང་དེ་ནས་མ་ལས་མང་པོའི་ནང་ཁེ་ནང་གྲོགས་ནང་འཕྲིན་ལས་ཡོངས། དེ་སྐོར་ལ་ངས་མང་ཉུང་ཅིག་ཞུས་པིན། མ་ཚད་པའི་ང་ཡི་བའང་ཞུས་པིན། དེ་ནས་ལྷ་ཆོས་སྲུང་ཐམས་ཅད་ང་ཏང་སུ་བསྟེན་ན་མཛད་ནང་དེ་ལས་པོ་ག་ང་ཏང་ལག་ག་ནས་ག་ཀ་ན་ཁེ་ནང་ཁོང་ང་ཏང་ཞུ་བ་ཕུལ་ཡིན་ཅོ་ཡིན། གྲོགས་ནང་འཕྲིན་ལས་མཛད་ཞུས་སེ། དེ་བ་སང་སྔན་ལ་ཁེ་ནང་ང་ཏི་ཀུན་སློང་བཟང་པོ་ཡོད་ཅེས་པོ་ཁེ་ནང་མ་ཁག་ཅན་ཡིན་ནོག། གཉིས་པ་ཁེ་ནང་ང་ཏང་དེ་ཕྱག་ལས་ལག་ག་ལེན་མཁན་པོ་ཁེ་ནང་དེ་ནས་ཕྱག་ལས་བཟང་པོ་དེ་ན་སྐྱོན་མེད་མཁན་ཅིག་གཞན་མ་མི་གནོད་ཅེས་ཤིག་ཡོང་དགོས། ང་ཏང་ང་ཏི་ལྟ་བ་ནང་སྤྱོད་པ་ནང་ཅི་ཚང་མ་དེ་ན་འདྲེས་ཤ་ནོག། དེ་འདྲེས་མཁན་པོ་ཁེ་ནང་དེ་ནས་སངས་རྒྱས་སི་ཆོས་ནང་བཞིན་ཡོང་དགོས་ཤེས་པོ་གཉིས། གསུམ་པ་ཁེ་ནང་ང་ཏང་ན་ཕྱོགས་ན་ཁེ་ནང་ཅི་ཉན་གང་ཉན་ནི་ཁེ་ནང་དེ་ནས་ང་ཏང་དཀའ་ལས་ཡོང་ནང་བར་དོ་ཡོད་ནང་བརྩོན་འགྲུས་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་ཨ་ལེ། བརྩོན་འགྲུས་མེད་ད་ཀུན་སློང་བཟང་པོ་མེད་ད་དེ་ནས་ལྷ་ཆོས་སྲུང་ཐམས་ཅད་ལ་བཅོལ་ན་དེ་ནས་ང་སྔན་ལ་ཞུས་མཁན་ནང་བཞིན་ཆོས་དང་སྔོན་ཚེ་བཅོམ་ལྡན་འདས་སི་ཞལ་སྔ་རུ་ཆོས་བཞིན་སྒྲུབ་པར་མཛད་པའི་གང་ཟག་ཀུན་ན་མེ་ནི་བར་ཆད་སྲུང་སྐྱོང་ངན་མོ་ལེ་ཁོང་གི་ཞལ་ཆད་མེད་མཁན་ནོག། སྐྱོད་པ་ས་ན་ཀུན་སློང་བཟང་པོ་ཡོད་མཁན། དེ་ནས་བརྩོན་འགྲུས་དགོས་ཤེས། དེ་ནས་དེ་ལས་པོ་ཁེ་ནང་བཟང་པོ་ཡོང་དགོས་ཤེས། ང་ཏང་ཕྱག་ལེན་མཁན་པོ་ག་ན་ཁེ་ནང་སྐྱོན་མེད་ད་དེ་ནས་སངས་རྒྱས་ཀྱི་གསུང་ནང་བཞིན་ཡོད་མཁན། ང་ཏང་ནང་པའི་ལྟ་བ་ནང་སྤྱོད་པ་ནང་མི་འགལ་བའི་ལས་ཡོད་ན་དེ་ནས་གྲོགས་ནང་འཕྲིན་ལས་བདེན་པའི་མཛད་འདུག་ཞུས་སེ་ཉམས་མྱོང་གཅིག་གཅིག་གཉིས་ཤིག་ངེད་ཅག་ན་ཞུས་པིན། ད་དེ་རིང་ཁེ་ནང་ང་ངེད་ཅག་ན་ཁེ་ནང་ཨུ་ཏ་ར་ཁཱན་ནི་ན་སི་རི་ན་གར་ཟེར་སེ་ཇ་ཡེག་ཡོད་དེ་ནོག་གནས་ཤིག། ཡུ་ཁ་ཆུ་ལི་སི་རི་ན་གར་མེན་ནོག། ཨུ་ཏ་ར་ཁཱན་ནི་ན་ཡང་སི་རི་ན་གར་ཡོང་ཅན་གར་ཝལ་ལ་ལེ། དེ་ན་ཁེ་ནང་ང་ཅི་SSB་མཐོ་རིམ་ཨ་ཟུག་པོ་ནོག་ད་ཊེ་ནིང་སེན་ཊར་བོ་ག་ན་ཨོ་ཕི་སར་སི་ཨེ་ཀེ་ཌེ་མི་ཟེར་རེ་ཨོ་ཕི་སར་ཚང་མ་ཊེ་ནིང་ས་ལ་ཉེ་ན་ལེ། སྐྱོད་པ་སྤྱི་ལོ་2015འི་ནང་ང་དེ་བེ་ན་ན་གར་ཨ་སམ་ན་པར་མོ་ཤན་སོང་སེ་ཀ་མན་ཌན་ན་DIG་གྱུར་རེ་ཨི་ཊེ་ནིང་སེན་ཊར་ཨེ་ཀེ་ཌེ་མི་ན་ཁེ་ན་སྤོས་དེ་སྤོས་ལེན་སོང་སེ་ཨ་ཀ་ང་ཇོ་ཡིན་ཅོས་སེ་སྟིང་ན་ང་ཟླ་བདུན་ཅིག་མེ་ནེ་SSB་ཨེ་ཀེ་ཌེ་མི་སི་རི་ན་གར་ལ་མ་ལུས་ཉེ་ན་ལེ། དེ་སྟིང་ན་ཡང་སྤོས་སེ་ང་ལོག་སེ་ཨ་སམ་མ་ལམ་བཅུག་མ་ལས་འགན་མ་ཁག་ཅན་ཅིག་ག་ལེ། ཊེ་ནིང་སེན་ཊར་SSB་ས་ལོ་ནི་བ་རི་ཏེཇ་པུར་ཨ་སམ་མ། སྐྱོད་པ་ང་ཟླ་བདུན་ཅིག་མེ་ནེ་དེ་ཀ་དུག་ལོང་ནའོ། དེ་ཟླ་བདུན་མི་ནང་ཟླ་གཅིག་ནང་ཕེད་སེ་ང་ཆུ་ཊི་ཆ། དེ་ན་ཟླ་གཉིས་ཐལ་ཐལ་དེ་ཁེ་ན་ང་རི་ཀྲུཊ་མེན་ཊ་ཌིའུ་ཊི་བཏང་སེ་ཡང་ང་ང་ཏང་ཧ་རི་ཡ་ནེ་ན་ཕ་རི་དཱ་བཱད་ལ་ཡོང་སེ་དུག་གོས་པ། ཨ་ན་ཁོ་རང་ག་གནས་པའི་ཀ་ང་བཏང་སེ་མིན་SSB་ཨེ་ཀེ་ཌེ་མི་སི་རི་ན་གར་ལ་ང་ཟླ་གཅིག་ནང་ཕེད་མ་གཉིས་ཙོགས་ཤིག་པེ་ནེ་དུག་ཅེས་སི་སྐབས་ཤིག་མ་བྱུང་། དེ་དུས་ལ་ཁེ་ནང་དེ་ནེ་SSB་ཨེ་ཀེ་ཌེ་མི་སི་རི་ན་གར་རི་ན་དེ་ནེ་ཨ་སིས་ཊེན་ཀ་མན་ཌན་ཊེ་ནིང་མཛད་དེ་ཡོད་མཁན་ནི་ཨོ་ཕི་སར་མ་མང་པོ་དུག་པིན། བརྒྱ་ནང་དྲུག་བདུན་ཅིག་ཡོད་པིན་ན་ཅི་སྟོང་ཞིག་ཡོད་ཐུག་ཡོད་པིན། ད་ཏན་ཏན་ཅིག་ཡིད་དུ་མི་འདྲ། ཡོད་པ་དེ་ཨོ་ཕི་སར་ཚང་མའི་སྦྱོང་བརྡར་ཚར་རེ། ད་ཁོང་ཁེ་ནང་དེ་ཀ་ན་ད་སྐར་མ་བཏགས་སེ་ཁེ་ནང་ཕིངས་སེ་བཏང་ཆ་ཟ། དེ་རིང་ང་ད་པ་སིང་ཨའུཊ་པ་རེཌ་ཟེར་རེ་POP། དེ་གྲ་སྒྲིག་མ་ང་ཅང་རྒྱས་པ་ནང་མཉམ་པོ་མཛད་དུག་པིན། ཅི་ཡ་ཞུ་ན་དེ་ཟ་ན་ཁེ་ནང་ང་ད་ཡུ་ནི་ཡན་ཧོམ་མི་ནིས་ཊར། དེ་ནེ་རཱཇ་ནཱཐ་སིང་སབ་བཞུགས་སེ་པིན། ཧོམ་མི་ནིས་ཊར་སབ་ཁེ་ནང་མགྲོན་པོ་ཁག་ཅན་ནི་ཚུལ་ལ་ཁེ་ནང་དེ་རུ་ཕེབས་ཤེས་སི་གྲ་སྒྲིག་དུག་པིན། སོང་པ་མ་གྲ་སྒྲིག་རྒྱས་པ་ནང་མ་ད་མ་རྒྱས་པ་སང་རྒྱས་པའི་ཐོག་ན་ཁེ་ནང་གྲ་སྒྲིག་གི་བཅོས་སྐྱིད་ལ། ཡིན་ནང་ཟླ་ཁེ་ནང་ང་ཏང་ཇུ་ལའི་ཡིན་པིན་ཉེ་ན་ལེ། སོང་པ་ཇུ་ལའི་ནེ་ཡང་ཁེ་ནང་ང་ཏང་ཚང་མ་མཁྱེན་མཁྱེན་པ་ནོག། ཇུ་ལའི་ཁེ་ནང་ཆར་པ་མ་མང་པོ་བབས་ཀ་ནི་ཟླ་ཡིན་ནོག། ཇུ་ལའི་ཨ་གསྟ་གུན་དེ་ན་ཨུ་ཏ་ར་ཁཱན་གུན་ལ་ འོ་དེ་སི་རི་ན་གར་གུན་ལ་ཡང་མ་ཆར་པ་ཅན་ནི་སྣ་ཇ་ག་ཡིན་ནོག་སྣ་ཟིན་ནོག་ཨ་ལེ། སྐྱོད་པ་སང་ན་ད་གྲ་སྒྲིག་ཅོ་ཨིན་ཅོ་ཨིན་ད་གྲ་སྒྲིག་ཅི་ཅོ་སི་པའི་ཅུ་ན་བཏང་ཆ་གེ་རུ་བཏང་ཆ་རང་བཏང་ཆ་རོ་གན་བཏང་ཆ་རྩི་བཏང་ཆ་ད་དེ་ཟུག་གི་རིགས་ཟིན་ནོག་པ་ཉེ་རང་ལེ། དེ་ཚང་མ་གྲ་སྒྲིག་བདེ་མོ་མཛད་དེ་ནི་ང་ཞི་ཨའི་ཇི་ས་བན་དོ་པ་དེ་ཡ་བཞུགས་མཁན་པོ་བཞུགས་སེད་པིན། ཁོང་ཁེ་ན་མ་སི་ནི་ཡར་ཨའི་ཇི་གི་ནོག། དེ་ནས་ཁོང་དེ་ན་མོ་ལེད་པིན་ཉེ་རང་ལེ་ཞག་དང་ཡར་སྐྱ་ཀ་རེ། ཨི་ཟུག་གྲ་སྒྲིག་ནང་འདི་ཚང་མ་ང་ཏང་ད་འདི་རྩིས་ནང་འདི་ནང་ཇན་ཌ་ནང་འདི་ཚང་མ་ད་བཏིང་རྒྱུ་འདུག་རྒྱུ། དེ་ཚང་མ་ཅི་རྒྱ་གང་རྒྱ་སི་གྲ་སྒྲིག་ཆག་པ་ཁྱོང་ང་ཉན་ནོག་པ། ཨི་ཆར་པ་ལ་ཅི་ཅོ་ཨིན་ད་ང་ཏང་། ག་ཞག་ཁེ་ན་པི་ཨོ་པི་ཡོད་པིན་དེ་ཞག་ཡ་དོ་སང་སྔན་མ་ཞག་པོ་ལ་དག་སེ་ཏང་ང་ཙོགས་ལ་དེ་ཆར་དུང་པོ་བཏང་ན། མ་ན་ཆུའི་ནང་འཁོར་ཆ་ནོག་ང་ཏང་ཅི་ཅོ་ཉན་ཆ་མ་ནོག། ང་མ་ན་དོ་ལ་མ་ཚེར་ཀ་རག་མ་ན་དོ་ལ་མ་ན་དོ་སང་མཚན་ལ་གཉིད་ཡོང་བ་མི་འདྲ་མ་ལེ་པིན་རེས་ན། རེས་པ་ང་ཁོང་ང་ཞུ་ཉེ་རང་ལེ་ད་ཅི་ཅོ་ཨིན་སར། ང་ནི་ཨི་ཀ་སྤོ་སེ་ཡོང་སེ་ད་ཟླ་དྲུག་པ་ཙོགས་ཤིག་འགྲུལ་ལེ་ནོག་དེ་ཙ་ན། ཡ་ང་ཆུ་ཊི་རང་ཆ་དེ་གཞུང་རིག་རུཊ་མེན་ལ་བཏང་སྤ། དེ་ང་ཏང་ཨི་ཊེ་ནིང་སེན་ཊར་པོ་ལ་ཁེ་ན། དེ་ནས་ང་ཞབས་ཕྱི་ཞུ་བ་མ་ན་མ་ཡན། དུས་སྐབས་ཤིག་མ་ཐོབ། ད་ཨིན་ནང་ཨི་ཆར་པའི་ཐོག་པོ་ཉེ་རང་མ་ཚེར་ཀ་ཕངས་སལ། ཆར་པའི་ཀ་མ་ན་ང་ཅིག་ཐབས་ཤོ་ཅ་སི་ང་བརྩོན་འགྲུས་ཅོ་ཨིན། ཉེ་རང་ཆར་པ་མ་ན་ཆར་པའི་སྐོར་ལ་ཐུགས་ཚེར་མ་མཛད། གྲ་སྒྲིག་པོ་མ་ན་རྒྱས་པ་ག་ཟུག་ལ་སྐྱོད་དོག་ད་སེ་གཟིགས་ཐོག་མཛད་ཞུས་སེ་ང་ཞུས་པིན་ཉེ་རང་ལེ། གོ་མ་གོ་མ་དྲང་པོ་མ་ཟེར་པིན་ང་ཅང་ཐེབ་ཁེ་ན་ང་རི་སྲུང་མ་ཨབ་ཅི་ཡ་ཅོལ་ཨིན། ཨི་ཆར་པ་བན་ཆ་མ་ན་མེད་མཁན་ཆ་ཅུག་ཨིན། འདི་ཟུག་བསམ་སེ་མེད་པིན། ད་མ་ན་དྲ་ནང་ཐབས་ཤེས་ཡ་ཨིན་ན་ཟུ་བ་ཧང་སྤ་ཙོགས་ལ་ཞུས་པིན་ཉེ་རང་། ཞུས་པ་ཁོང་སང་ཧང་སྤ་ནས་ནི་ཏུ་རོས་བག་བག་ཀར་ཏ་རེ་ཏེ་ཀམ་ཏོ་ཀུཆ་ཀར་ཏ་ནི་མོ་ལེ་ནི། ཁོང་ཏེ་རེས་ན་ཀབ་ཁྱོན་རེ་ས་རེས་ན་རྒོ་དེ་འདི་ཟུག་ཅོ་ཨིན་བཞུགས་ཚེ་པིན་ཉེ་རང་ལེ། ཡང་ཞག་ཅིག་གི་ཐོ་རས་ཞག་མ་གཅིག་གཉིས་ཤིག་སྟིང་ན། ཡང་དེ་ཚང་མ་ཅོ་ནི་ང་ཅག་ཚང་མ་འཛོམས་དེ་སྟིང་ན་དེ་ཀ་ན་གྲའུན་ནི་ཀ་ཨོ་ཕི་སར་མེ་ལ་སོང་སེ་གསོལ་ཇ་དོན་ནི་ནི་ཡང་དེ་ན་མོ་འདུག། ཅི་ཚང་མ་གྲ་སྒྲིག་ཅི་རྒྱས་པ་སོང་པ་ར་ན་སིང་སབ་སྐྱོད་ཅ་སི་ཨ་ཟུག་པང་མ་རྒྱལ་ལ་ནོག། ཧོམ་མི་ནིས་ཊར་ང་ཏང་ཐོབ་པ་མ་ནོག་རེས་ན་མི་ནི། ད་ཨི་ཆར་པ་ལ་རང་ཅི་ཅོ་ཨིན་ཆར་པ་མ་ནི་ཞག་དང་བཏང་འདུག་ཉེ་རང་ལེ། སྔ་ཐོག་ཉིན་གུང་ང་ཕི་ཏོག་ག་སྔ་ཐོག་ག་ཅིག་ཕི་ཏོག་ག་ཅིག་ད་མ་ན་ཁོ་རང་ཆུ་བླུགས་པ་ཙོགས་ལ་ཆར་པ་བཏང་འདུག་ཉེ་རང་ལེ། ད་ཞག་དང་བཏང་འདུག། དང་པེ་बारिश का क्या होगा, इसका कुछ नहीं कर सकता, हमारे हाथ में नहीं है, बाकी तो सारा इंतजाम कर देंगे। མོ་ལེ་བཞུགས་འདུག་ཉེ་རང་། དེ་ང་ཨ་སི་ལ་བསམ་སྡིག་པ་རིག་མ་ཚེར་ཀ་འདུག། ད་ཁོང་ཁ་གང་ཨིན་ནོག་པ་ཨའི་ཇི་ཁོ་ན་ཧེཌ་ཨིན་ནོག་ཨེ་ཀེ་ཌེ་མི། དེ་ནི་ང་སི་རི་ཡས་ལི་ཞུས་པིན་དེ་ན། ད་ཉེ་རང་མ་ཚེར་ཁ་མ་མཛད་ཨི་གྲ་སྒྲིག་ན་འདི་ཚང་མ་རྒྱལ་ལ་ཅོ་སེ་མཛད། ཨི་ཆར་པའི་ཕི་ཡ་ང་ཤི་ཤི་གཏོང་ཞིག་ཅོ་ཅ་སི་ཀོ་ཤིཤ་ཅོ་ཨིན་མ་ན་བརྩོན་འགྲུས་ཅོ་ཨིན་མ་ན། པ་ཏུམ་ཀྱ་ཀ་རོ་གེ་ལོ། ད་དེ་བོ་ཅི་ཅོ་ནང་ཅོ་ཨིན་པ་ཉེ་རང་མ་ན་ཞུས། ཞུས་སེ་ནང་། དེ་ནས་ཡར་པ་ཏ་ནི་ཏུ་ཀྱ་ཀྱ་ཐ་ཧེ་མོ་ལེ་འདི་བཞུགས་སེ་པིན་ཡ་ལེ། ད་ཏན་ཏན་ཁོར་དེ་མ་ཤེས་ས་ནོག་པ་ཐུགས་དེ་ནང་། དེ་ཡང་ཞག་མ་གཅིག་གཉིས་ཤིག་སྟིང་ན་ཡང་དེ་ན་བཟོ་འཛོམས་ན་ཡང་དེ་ན་མོལ་འདུག། ངའི་སྤེ་ར་ལ་ཅང་སྣང་བ་ས་ལེ་མི་འདུག། ཨེ་རྡོ་རྗེ་ཀུཆ་ཀ་རེ་ག་ཟེར་རེ། ཨིན་ནང་ང་དེ་ན་རི་པིཊ་ཅོས་སེ་ཞུས་པིན། ད་མ་རི་ཆར་པ་ད་ང་ཟག་ཅ་སེ་བརྩོན་འགྲུས་ཅོ་ཨིན་ཉེ་རང་མ་ཚེར་ཀ་འདུག་ཞུས་པ། चलो यार, कुछ हो सकता है, तुमसे तो करो लो ཉེ་རང་ལེ། ཟེར་པ་ཚང་ན། དེ་ནས་ཨི་འོ་དེ་ཁོ་རང་པ་སིང་ཨའུཊ་པ་རེཌ་པོ་བ་སང་ཞག་མ་གཉིས་སི་སྔན་ལ། དེ་ནས་ངས་བདེན་པས་དེ་ནས་ང་སྙིང་ན་ཨ་ཕྱི་ཆོས་ཀྱི་སྒྲོལ་མ་ང་བཅོལ་ལེ། དེ་ནས་ངས་ཁེ་ན་གསེར་སྐྱེམས། སྔ་ཐོག་གསེར་སྐྱེམས་གསུམ། ཉིན་གུང་ང་གསེར་སྐྱེམས་གསུམ། ཕི་ཏོག་ག་གསེར་སྐྱེམས་གསུམ། ཕུལ་པིན་ཉེ་རང་ལེ། ཕུལ་ལེ་དེ་ནས་ཨ་ཕྱི་སངས་ནང་། དེ་ནས་ཨ་ཕྱི་ཨ་ཟུག་མང་པོ་མང་པོ་འདུག་པ་དེ་ཚང་མ་རོགས་སྟོན། དེ་ནས་ཧྲན་ཏེ་ཨ་ཕྱི་སྒོམ་ཚེ་ང་སྙིང་ན་དེ་ནས་ཨི་ཞག་མ་པ་སིང་ཨའུཊ་པ་རེཌ་ཡོད་པའི་ཞག་པོ་ནང་དེ་སྔན་མ་ཞག་པོ་ཞག་མ་གཉིས་ཨ་ཕྱི་ཀེན་ཐུགས་རྗེ་སྐྱབས་འཇུག་མཛད། ད་ཨི་ཆར་པ་ཅི་ཅོས་སེ་ཡང་དགའ་དགའ་མཛད། དེ་མིན་ན་ནི་ང་ཞི་ཨི་ཚང་མ་འདི་ཨིན་ཏི་ཛམ་ཅོ་མཁན་འདི་གྲ་སྒྲིག་ཅོ་མཁན་ཚང་མ་ཆུའི་ནང་འཁོར་རོགས་ཞུས་སེ་པད་སྙིང་ན་དད་པ་ནང་མོས་གུས་ནང་མཉམ་པོ་དེ་ནས་ང་གསེར་སྐྱེམས་བཏང་སྤིན་ཉེ་རང་ལེ། བཏང་སྤ་དེ་ནས་ད་ཐུགས་བདེན་མཁྱེན་ན་མཁྱེན་མ་མཁྱེན་ན་མ་མཁྱེན། པ་སིང་ཨའུཊ་པ་རེཌ་ཞག་པོ་བ་སང་ཞག་མ་གཅིག་གི་སྔན་ལ་སྔ་ཐོག་མཚན་ལ་ཁེ་ན་སྐར་ཐང་སོང་ཉེ་རང་ལེ། དེ་སྔ་ཐོག་པོ་ལ་ཁེ་ན་ཉི་མ་ལུས་ཉེ་རང་ལེ། ཉི་མ་ཚེ་རེ་སྐམ་པོ། དེ་ནས་པ་སིང་ཨའུཊ་པ་རེཌ་ཞག་གང་ཁེ་ན་ དེ་ནས་བསྟན་པའི་མ་ན་ཉི་མ་ཚེ་རེ་མ་ན་པད་གནམ་ཐང་ཡིན་ན་ལེ། པད་གནམ་ཐང་སེ་མ་ན་ཁོ་རང་ཕརསྟ་ཀ་ལཱས་མ་ན་རྒྱས་པ་ན་མཉམ་པོ་མ་བདེ་མོ་ན་མཉམ་པོ། ཅི་ཚང་མ་གྲ་སྒྲིག་མ་བདེ་མོ་ན་མཉམ་པོ། དེ་ནས་པ་སིང་ཨོ་ཝར་པ་རེཌ་པོ་བུད་རཱཇ་ནཱཐ་སིང་སབ་ཧེ་ལི་ཀོབ་ཊར་ཡང་སྐྱོད་དེ་ར་དུན་ན། དེ་ཧེ་ལི་ཀོབ་ཊར་པོ་ཁོ་རང་སླེབས་ཆ་མེད་ལོག་པ་ཡིན་ན་ལེ་ཆར་པའི་ན། རཱཇ་ནཱཐ་སིང་སབ་སྐྱོད་ཧེ་ལི་ཀོབ་ཊར་ལ་ཆིབས་སེ། བབས་ཧེ་ལི་ཀོབ་ཊར་པ་སིང་ཨོ་ཝར་པ་རེཌ་ལ་གཟིགས་མ་བདེ་མོ་འདུག་མ་ཤན་དར་འདུག་མོ་ལེ་ཐུགས་ཐད། ཨེ་ནས་དེ་ཀ་ཅི་ཚང་མ་བསྒྲིགས་སེ། ག་རི་གཅིག་གཉིས་ཤིག་ཙོགས་ཤིག་ཀ། དེ་ནས་རཱཇ་ནཱཐ་སིང་སབ་གདན་ཁོ་རེ་སྐྱོད་ཡང་ཧེ་ལི་ཀོབ་ཊར་ཡང་ང་ཞ་ལམ་བཅུ་བ་སོང་སེ་ཁོང་ཧེ་ལི་ཀོབ་ཊར་ཡ་བཞུགས་སེ་སྐྱོད་ད་ཅིག། ཅབ་རཱཇ་ནཱཐ་སིང་སབ་སྐྱོད་དེ་ཧེ་ལི་ཀོབ་ཊར་བི་ཡ་བཏང་སེ་ང་ཞ་ཨེ་ཀ་ཌེ་མི་ཡ་ལོག་སེ་ལྷབ་ལེ་བ་ཅིག། ཨེ་ནས་ལྷུག་ཟེ་ཡ་ད་ལེ་ཆར་པ། མ་ན་ཁོ་རང་དེ་འོང་ཤི་ཡ་དེ་ཆུ་འགག་སེ་བོར་རེ་དང་མ་ན་ཕུད་དང་ཀན་ཙོགས་སེ་མ་ན་ཆར་པ་བཏང་ཡིན་ན་ལེ། སྐྱོད་པ་སང་ན་ཕི་ཏོག་ག་ཧ་ལང་གི་ཨོ་ཕི་སར་ག་འུན་ཁེ་ན་པཱས་ཨའུཊ་སོང་སེ་ཡང་ཨོ་ཕི་སར་ཝའི་ཨོ་ཡུ་ཅན་པ་ཁོང་ངི་ཕ་མ་གཉེན་དྲུང་གི་ནང་ཕེབས་སེ་དེ་ནས་ཕི་ཏོག་ག་ཁེ་ན་ཀལ་ཅར་པྲོ་གྲམ་ནང་དེ་ནས་དགོང་ཟ་ནི་གྲ་སྒྲིག་ཡོད་པིན། དེ་འུན་ད་ཁོ་ནང་ང་ཛད་དེ་ནོག་པ་སྟོ་ཆ་མ་སོང་མ་གར་ཨིན་ནང་ཨེ་ནས་ཆར་པ་ཁོ་རང་རཱཇ་ནཱཐ་སིང་འུ་རེ་ང་ཅ་ལོག་སེ་ལེབ་པ་ཅིག་མེ་ན་ཁོ་རང་ཨིབ་པི་བིག་སེ་མེད་ཁན་ཆ་ཆ་སེ་ཆར་པ་བཏང་ཡིན་ན་ལེ། བཏང་པ་དེ་པེ་ང་ཞི་ཨའི་ཇི་སབ་ཁེ་ནང་མ་ན་ཧ་ལ་ཞ་ལེ་མ་ན་ད། མ་ན་བདེན་པའི་ད་ཁྱེ་རང་བདེན་པའི་ཅིག་ཅོ་ཉན་ཐིག་འདུག་མ་ན་ཅི་ཅོས་མིན་ལོ། དེ་ནས་ང་ཞུས་པ་ལེ་ང་ཞུས་པ་ང་ཞི་ཌི་ཊི་ཨ་ཕྱི་ཆོས་ཀྱི་སྒྲོལ་མ་ཞུ་མཁན་ཅིག་ཡོད་ཀ་ནོག་དེ་བོ་ལ་ང་བརྟེན་ནས་མ་ན་ཁོང་གྲོགས་ནང་འཕྲིན་ལས་ཡོང་ས་ཞུས་སེ་ང་ཞག་པ་གཉིས་ན་ཕར་ལ་གསེར་སྐྱེམས་བཏང་སེ། དེ་ན་ཐུགས་རྗེ་བཀའ་དྲིན་ལ་ཨིན་ནོག་ང་བསམ་མེད་ནག་ངའི་དད་པ་ནང་མོས་གུས་ནང་བཞིན། ད་ཨི་ཡོ་ཁེ་ནང་ཁོ་ཏུ་ཞིག་དེ་ཟུག་ཞིག་ཁེ་ལེ་ཡང་ཨིན་སྲིད་ཅ་ཟེར་ནོག། དད་པ་མེད་མཁན་ཅིག་སེ་ཡེ་ཏོ་ཀོ་ཨིན་སི་ཌེན་སི་སང་མོལ་ཉན་ཅ་ཟེར་ནོག། ཅི་མོལ་ནང་མོལ་ང་རི་ཕྱོགས་ན་ང་སྙིང་ན་དད་པ་ཅོས་སེ་ཁེ་ན་ངའི་སྲུང་མ་བཅོལ་པིན། ང་དེ་ན་ཞུས་པིན་སྲུང་མ་ཨ་ཕྱི་ཆོས་ཀྱི་ལོ་ང་ཏང་སྤེ་ར་བཏང་སྟངས་དགོས་འདུག་པ་ལེ་མ་ན། ང་ཏང་དེ་སྲུང་མ་ཨ་ངོ་ཤེས་ཡང་གཞན་མེད་ཨིན་མཁན་དེ་ངོ་ཤེས་ཞུས་མཁན་ཙོགས་ཤིག་མེན་མཁན། རང་ངི་ནང་མི་ག་སྤེ་ར་བཏང་ཙོགས་ང་ནི་སྤེ་ར་བཏང་སྟངས་མ་ན། ང་ཨི་ཨེ་ཀེ་ཌེ་མི་ན་སླེབས་ཚེ་ཟླ་དྲུག་སོང་། ང་ཨི་ན་ཅང་ལ་ཞིག་རྒྱལ་ལེགས་ཅོ་ཆ་སེ་དུས་སྐབས་ཤིག་མ་ཐོབ། ད་ཨི་ཚང་མ་ཨི་ཟུག་གྲ་སྒྲིག་རྒྱལ་ལ་ཅོས་སེ་འདུག་ཨ་ཕྱི་ཁེན་འདི་ཕྲུ་གུ་རྒྱ་ནང་དྲུག་གའོ་ནི་ཁེ་ན་ཕ་མ་ནང་དེ་ཚང་མ་ཡོང་སེ་ཕ་མ་ངོ་ལ་དགའ་བ་བྱུང་ཆ་ནོག་ཨི་པ་རེཌ་པོ་ཤན་དར་ཅིག་ཆ་ན། ད་གྲོགས་ནང་འཕྲིན་ལས་ཛད་དེ་ཆར་པ་ཅིག་འགག་ཞུས་སེ་ཞུས་པིན། དེ་ན་ནི་ཞུས་པིན་དུས་སོང་ཞུས་པ་ཡ་ལེ། སྐྱོད་པ་ཆར་པ་འགག་ལེ་ཏན་ཏན་མ་ན་ཞག་མ་གཉིས། འགག་སོང་མ་ན་ཚང་མ་ཧེ་རན་སོང་ངེ་རང་ལེ་ད་སྤེ་རའང་བིང་མ་ན་ཨ་སི་ལ་ཡེ། རྡོ་རྗེ་སཱ་ཧེབ་མ་ན་ཡོ་ཟེར་རེ་འགགས་མ་ན་བདེན་པའི་ཟེར་པ་སོང་ན། མ་ན་ཨ་ཞི་ས་བང་ད་མ་རྗེས་སུ་ཡི་རང་ཧ་ལ་སི་ངེ་རང་ལེ། སྐྱོད་པ་དེ་སྟིང་ན་ང་ད་རེ་ཞུ་མཁན་ཙོགས་ལ་ང་ཟླ་བདུན་མེ་ནེ་དུག་མ་ཆུ་བ་ཡང་འོ་དེ་ཊེ་ནིང་སེན་ཊར་ས་ལོ་ནི་བ་རི་ཨ་ས་མ་ཡང་ཅི་གཏོང་རེ། མ་ན་སྤེ་ར་རེ་བིང་སེ་དེ་སྤེ་ར་ཚང་མ་མེད་མཁན་ཅོ་ཆ་ཟ་ཁེ་ན་ཁྱེ་རང་ལོག་སེ་སོང་། ཟེར་རེ་ནི་ང་ཁག་ཅིག་མ་ན་ཆེན་མེད་ཀ་ལེ་ང་ལོག་སེ་ལམ་བཅུག་ངེ་ན་ལེ། སོང་ང་ DIG training center SSB ས་ལོ་ནི་བ་རི་ཡ་སོང་སེ་ཇོ་ཨིན་ཅོ་སེ་དུག་ངེ་ན་ད་ཊེ་ནིང་སེན་ཊར་ས་ལོ་ནི་བ་རི་ཁེ་ན་ང་ཞི་ SSB ཡང་ཊེ་ནིང་སེན་ཊར་མ་ཆེན་མོ་ཅིག་ཅིག་ཨིན་ནོག་ངེ་ན་ལེ། མ་རྙིང་པའང་ཨིན་ནོག་མ་ན་གོ་མའི་ཊེ་ནིང་སེན་ཊར་ཅིག་ཅིག་ཨིན་ནོག་ད། 1963 ཨིན་ན་བཙུགས་མཁན་ནི་ཊེ་ནིང་སེན་ཊར། སྐྱོད་པ་དེ་ན་ཁེ་ན་རི་ཀྲུཊ་ནང་དེ་ཟུག་མ་མང་པོ་དུག་པིན་ངེ་ན་ལེ། དེ་ན་སབ་ཨིན་སྤེག་ཊར་རི་ཊེ་ནིང་བཏང་ནོག་ལེ། CTC དོ་ནང་རི་ཀྲུཊ་རི། སྐྱོད་པ་ཊེ་ནིང་སེན་ཊར་ལ་པ་སིང་ཨའུཊ་པ་རེཌ་ཆེན་དུག་ནོག་ཁོ་རེ་ན་རི་ཀྲུཊ་ཚང་མའི་ཊེ་ནིང་ཁ་ཐུམ་སོང་སེ་ཡང་པ་སིང་ཨའུཊ་པ་རེཌ་ཆ་ནོག་རེ་ན་སབ་ཨིན་སྤེག་ཊར་ཚང་མའི་ཊེ་ནིང་སོང་ཚར་རེ་ཨ་ཟུག་ཆེན་དུག་ནོག་སོང་པ་སང་ན་ད་ཨ་སམ་དེ་ནས་བདེན་པའི་ཡང་ཆར་ཆུ་བབས་ཀ་ནི་མོ་སྣ་མ་ན་མ་ཆེན་མོ་ཅིག་ཅིག་ཨིན་ནོག་ལེ། ང་ཏང་ཚང་མ་ས་ནས་ཡོད་འགྲོ། དེ་ཀ་ན་ང་ཏང་ཤི་ལོང་མེ་གྷ་ལ་ཡ་ན་ཅ་ར་པོན་ཇི་མ་ཉེ་མོ་ཨ་ནོག་ཅ་ར་པོན་ཇི་ན་ཉེ་མོ་ན་སོང་པ། ཨ་སམ་མ་མེ་ན་ཁོ་རང་འདི་ཡར་ལ་ཡར་དགུན་མེ་ལ་བཏང་ནོག་ཨ་སམ་མ་ད་དེ་ན་ཡར་ལ་ཁེ་ན་ཇུན་ཇུ་ལའི་ཨ་གསྟ་གུན་ནི་ད་མེ་ན་ཁོ་རང་མ་ན་ཕ་རམ་ཆུ་ལུ་བ་ཙོགས་ལ་བཏང་ནོག་ཆར་པ་གི་ན་ཉི་མེ་ན་དུས་གཉིས་གསུམ་དུས་གཉིས་གསུམ་མ་ན་ཆར་པ་བབས་ཤག་སོང་པ་ཙ་ན་པ་སིང་ཨའུཊ་པ་རེཌ་ལ་ཁེ་ན་དུཤ་མན་པོ་ཁོ་རང་ཆར་པ་ནོག་ངེ་ན་ལེ། ཆར་པ་བཏང་ན་ སྟན་ནང་ཏིང་ཀ་ནང་སོ་ཕ་ནང་ད་ཅུ་ན་ནང་གེ་རུ་ནང་རྩི་ཏང་ཀ་ནང་ད་དེ་ཇན་ཌ་ནང་དེ་གང་མ་ཚད་ཚད་ཅོ་ནོག། ཨེ་ནེ་ང་ཏང་ཊེ་ནི་ཚང་མ་ཁེ་ན་སེ་རི་མོ་ནི་ཡལ་ཌྲེས་གོན་ཁན་ཚང་མ་ཀ་ལག་གོ་ཤ་ནང་དེ་སོང་པ་སང་ན་དེ་ན་ཚེར་ཁ་ཡོང་ཅན་ཊེ་ནིང་སེན་ཊར་ངུ་ལ་ཆར་པ་བ་རིཤ་ཀ་ཀྱ་ཧོ་ག་རང་ཟེར། སྐྱོད་པ། ང་དེ་ན་ཨ་རུ་ལེབ་ལེབ་བ་ཡིན་ན་ལེ་ཊེ་ནིང་སེན་ཊར་ལང་མི་ཐར་ཞིག་ག་ཁེ་ན་ཨི་སྤེ་ར་ཚོར་ཚར་རེ་འདུག་ཡིན་ན་ལེ། རྡོ་རྗེ་ས་ཨིས་མ་ན་ཨེ་ཀེ་ཌེ་མི་ཡ་ནི་ཆར་པ་སྒག་སོག་ལོ་ཟེར་ཁན་ད་ཁོ་ང་ཏང་ཅར་ཅ་ཆ་རུག་པ་ཧ་ལ། སྐྱོད་པ་སང་ན། ད་རྡོ་རྗེ་ས་སྐྱོད་དེ་རུ་ད་ཆར་པའི་མ་ན་འཇིགས་པ་མི་ཡོང་ཟེར་ཁན་ཙོགས་འདུག། ད་མི་ངུ་ནི་སང་འུ་ཡ་ཙོགས་སང་སྤེལ་བཏང་ཟེར་ནོག་པ་ཡིན་ན་ལེ། སྐྱོད་པ་ཨིན་ནང་བདེན་པའི་དེ་ནས་ནམ་པ་སིང་ཨའུཊ་པེ་རེཌ་ཊེ་ནིང་སེན་ཊར་ས་ལོན་ནས་བར་ཡ་ཆ་ན་དེ་ནས་ངའི་ཨབ་ཅི་ཡ་ཁེ་ན་སྙིང་ན་གསོལ་བ་ནང་སྨོན་ལམ་བཏབ་སེ་སེར་སྐྱེམས་ཕུལ་ལ་ཅིག། དེ་ནས་ཆར་པ་དེ་ཁེ་ན་མ་ན་མ་ཡོང་ངེ་རང་ལེ་ནམ་ཞག་པ་སིང་ཨའུཊ་པེ་རེཌ་ཡོད་ནང་། སྐྱོད་པ་ད་སྤེ་ར་བདེ་མོ་ཡི་ཡོད་ངེ་རང་ལེ། ང་ཨ་ན་ཡོང་སེ་ལོ་གཅིག་བུ་དེ་ད་རྟིང་མ་ལོ་ཨ། ད་རེས་ང་ནི་དེ་རྒྱ་ནང་དྲུག་བདུན་ཡོད་ཀ་ནི་དེ་བེཤ་ག་འོང་ཁེ་ནང་ཆར་པ་མ་བཏང་སི་རི་ནང་ན་པ་ས་ཨའུཊ་སོང་དེ་མེད་ན་ད་དེ་རྟིང་ན་ཡང་སོ་མ་བེཤ་པོ་ལེབས་སེ་ནོག་པ་ལེ། ཧ་ལང་ཀི་དེ་བེཤ་པི་ན་72ཤིག་ཡིན་ན་1000ཤིག་ཡོད་མོ་ལེ་ནག་ཡོད་པིན་ཟེར་ནག་ཊེ་ནིང་། དེ་པ་སིང་ཨའུཊ་པེ་རེཌ་པོ་ལེབས་ད་རྟིང་མ་ལོ་ཨ་ལེ། ལེ་པ་ཅི་དེ་ནས་འོ་དེ་ཨ་ཇི་བན་དོ་པ་དེ་ཡ་ས་བི་ང་ཕོན་ལེབས་ནག་པིན་ངེ་རང་ལེ། अरे दोर्जे यार, समय भी वही है, महीना भी वही है, हालत भी वही है। ད་དེ་ཀ་མ་ན་ཡང་ཨེ་ཀེ་ཌེ་མི་ཡ་པ་སིང་ཨའུཊ་པེ་རེཌ་ཡོད་དེ་བེཤ་སོ་མེ། ད་ཇུ་ཇུ་གཅིག་ཅོས་ཁྱེད་རང་དེ་ཆར་པ་ལ་མ་ན་ཇུ་ནམ་སེ་ཡང་ན་ཙོགས་སེ་ཧ་ལ་འདུག་ཆར་དུང་བཏང་འདུག་ཞག་བཏང་མ་ན་མོ། ད་ང་ཨབ་ཅི་ཀ་ལྷོ་ཁེལ་ཡོད་ཁན་ནང་ང་རང་ཁེ་ན་དད་པ་ནང་མོས་གུས་ཡོད་ཁན་ནང་དེ་ནས་ཨབ་ཅིས་མ་ཅིག་ཟ་འདུག་བསམ་ཤ་སེ་རེ་བ་ནང་རེ་བའང་ཅི་མ་ན་ང་ད་བསྟན་པའི་སེམས་ཆགས་སེ་སྙིང་ན་དེ་ནས་དད་པ་ནང་མོས་གུས་སི་ན་ཁེ་ནང་ཁོང་ངི་ཀ་ང་ད་ཊྲསཊ་ཟེར་ཆ་མེད་ན་བ་རོ་ས་དེའོ་ང་ཡོད་ན་ཡོད་ཁན་ལ་དེ་ནས་ངས་ཞུས་པིན། ད་སར་ངེ་ན་གྲ་སྒྲིག་པོ་ཅོས་བདེ་མོ་ཅོས་སེ། དེ་ནས་ཆར་པའི་སྐོར་ལ་མང་སེ་ཐུགས་བསམ་མ་སལ་ཚེར་ཁ་མ་མཛད། དེ་ནས་ངས་ཡང་ངའི་སྲུང་མ་ལ་ཞུན་ཟེར་པིན་ངེ་ན་ལེ། ཞག་པོ་ག་ཡིན་ཟེར་པ་འདི་ཞག་འདི་ཞག་པ་ཡིན། ཞག་མ་གཅིག་གཅིག་སྔན་ལ་མ་ནི་ཆར་པ་ཡོང་ན་ཅི་ཚང་མ་མེད་ཁན་ཆ་ཅང་ནོག། ཞག་མ་གཉིས་རང་ཁེ་ན་ལྟོ་ཞུ་ཞུ་མོ་ནི་ནག། ཟེར་པ་ཅང་མི་སྟོ་མ་ན་ང་བརྩོན་འགྲུས་ཅོན་ཞུ་བ་ཕུལ་ཡིན་ངའི་སྲུང་མ་ཟེར་པིན་ངེ་ན་ལེ། ཟེར་པ་ཚང་ན་ནའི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 ། སྲུང་མ་ཞུ་བ་ཕུལ་ཆ་ང་མ་ན་མ་ན་མ་ན་ཁྱེད་རི་ཨ་ཟུག་སྲུང་མའི་ཀ་ངའང་དད་པ་སོང་སོ་མེད་ཁ་མེད་མ་ན་ག་ཟུག་བ་ཁྱེད་རང་དེ་ཙ་ན་མ་ན་མ་ན་ཧ་ལ་ཤ་སི་ཁྱེད་ནང་དེ་ལས་པོ་ཅོས་པིན། དེ་ན་ཙོགས་དེ་ལ་ནང་ཁྱེད་རང་ཅོག་བསམ་སེ་ང་པུ་ར་རེ་བ་ཡོད་དེ་ཕི་ཡ་ང་ཕོན་ཅོས་སེན་མོ་ལེ་ན། ཟེར་པ་ཡ་ད་ང་ད་དད་པ་ན་མོས་གུས་ཡོད་ན་འགྲིག་ག་ནོག། ཉེ་རང་ཐུགས་སེམས་མ་མཛད་ཟེར་གྱེན་ན་ལེ། ཟེར་པ་ང་ཞང་འོ་དེ་པ་སིང་ཨའུཊ་པེ་རེཌ་ཁོང་མོལ་ཁན་ནི་ཞག་པོ་ཡིད་དུ་མི་འདུག་ད། དེ་ཡ་སང་སྔན་མ་སང་སྔན་མ་ཞག་པོ་ནང་ཕ་ལ་དེ་ནས་བདེན་པས་ད་ཁོང་ཁེ་ནང་མ་ཚེར་ཁ་རག་ཨི་ཕི་ཡ་ཉེ་རང་དེ་ཙ་ནང་ཐུགས་རྗེ་སྐྱབས་འཇུག་མཛད་པིན། ད་དེ་ལ་ནང་དེ་ནས་ཨི་ཆར་པ་ཅིག་རྩ་བའི་བེད་ཀན་ཅོས་སེ་དེ་པ་སིང་ཨའུཊ་པེ་རེཌ་པོ་ཁེ་ནང་འདྲ་ཆགས་སྤེག་ནང་མ་ལ་བདེ་མེག་ཆ་ཆ་སི་ཕི་ཡ། ཐུགས་རྗེ་སྐྱབས་འཇུག་མཛད་ཨབ་ཅི་མཁྱེན་ཞུས་སེ་ང་ཡང་སེར་སྐྱེམས་བཏང་ཡིན་ན་ལེ། སེར་སྐྱེམས་སྔ་ཏོག་གསུམ་ཕི་ཏོག་གསུམ་སྔ་ཏོག་གསུམ་ཕི་ཏོག་གསུམ་བཏང་སྤ། འོ་དེ་པ་སིང་ཨའུཊ་པེ་རེཌ་པོ་བུ་དེ་དེ་ཕི་ཏོག་པོ་ལ་ཁེ་ན་དེ་ནས་ཨའི་ཇི་ས་བི་ཕོན་ལེབ་ཁེ་ན། कमाल कर दिया दोर्जे तुमने, कमाल कर दिया। མ་ན་ཞག་མ་གཉིས་ཏིག་བན་མ་ན་ཆར་པ་མ་ན་མ་ན་དེ་ནས་མ་ཡོང་སོག་ཡ་ཨ་སི་ལ་ལེ། སྐྱོད་པ་སང་ན་འོ་ཙོགས་སི་ཨ་ཟུག་མི་ཚེ་ནང་ཉམས་མྱོང་རེ་བྱུང་། ད་ཨི་བོ་ལ་ཁེ་ན་ང་ད་དད་པ་ནང་མོས་གུས་ཡོད་མི་ཡོད་དི་སྤེ་ར་ཡིན་ནོག། དད་པ་ཅན་གང་བོ་སྲུང་མ་སྲུང་སེ་རང་མི་ཚེ་ནང་ཉམས་མྱོང་ཡོད་གྲོགས་ནང་འཕྲིན་ལས་བྱུང་ཁན་ནི། དེ་སྔོན་ལ་ཨི་སྤེ་ར་སྔོན་ལ་ཁེ་ན་དད་པ་སླར་ཡང་དད་པ་སྐྱེ་ཅ་ནོག་མོས་གུས་སྐྱེ་ཅ་ནོག། བདེན་ཤེས་ཤ་ཟེར་ནོག། ཡང་དད་པ་མེད་ཁན་ཁོ་ནི་ཅི་མ་ན་ཨི་མི་ཐད་རན་མ་ཟེར་འདུག་མ་ན་མོ་སྟад ནང་དེ་ཟུག་གི་སྤེ་ར་སྤེལ་འདུག། བླའིནཌ་ཕེ་ཐི་སྤེ་ར་ཞུས་དང་ཅ་སང་ཨིན་ནོག། སོག་པ་མི་སྣ་ཚོགས་ལ་རང་རང་ཡ་དེ་ནས་ཐུགས་བསམ་ནང་བཞིན་ཁེ་ནང་ཨི་སྤེ་ར་ལ་ཐུགས་མཁྱེན་ཆ་ནང་ཐུགས་བདེན་མཁྱེན་ཆ་སང་ཨིན་ནོག། ཐུགས་བདེན་མི་མཁྱེན་ཆ་སང་ཨིན་ནོག། ཡ་སུ་མ་མང་པོ་ཁེ་ཨི་ཡོ་ཁེ་ནང་ཁོ་དེ་ཟུག་ཤི་ཡ་ཆར་པ་མ་ཏ་ཏང་མ་ནོག་རེས་ན། མ་ཏང་ཨིན་ནོག། ཀོ་ཨིན་སི་ཌེནཊ་ཟེར་ཆ་མེད་ན། ཏུག་ཀ་ཟེར་ཆ་མེད་ན། དེ་ཟུག་ཨིན་ནོག་ཨང་མོལ་ལ་ནོག། ལེ་ཀིན་ང་རང་བསམ་ཚུལ་པོ་ཁེ་ནང་། དེ་ནས་ང་ལོ་ 6 ཊེ་ནིང་སེན་ཊར་ས་ལོ་ནི་བ་རི་ཡ་འདུག། ཨེ་ཀེ་ཌེ་མི་ཡ་ལན་ཕོག་གཉིས། ང་རི་ཊེ་ནིང་སེན་ཊར་ས་ལོ་ནི་བ་རི་ན་ཀ་མ་སེ་ཀམ་པ་སིང་ཨའུཊ་པེ་ལོ་ 6 ག་ཁེ་ནང་བརྒྱད་དགུ་སོང་སེ་ཡོད་འགྲོ་རྒྱུ་ར་ལེ། དེ་ན་ཁེ་ན་ཆར་པ་མ་ན་ཁོ་ན་ག་པ་སིང་ཨའུཊ་པེ་རེཌ་པི་ན་ཆར་པ་དེ་ནས་པ་སིང་ཨའུཊ་པེ་རེཌ་ཡི་ཇ་ག་ཆར་པ་མ་ན་མ་ཏང་ང་། དེ་རིང་ངས་ཡོག་ག་ཡོད་ཀ་ནི་མི་ཚང་མ་ནང་ལྟ་ཡོད་ཀ་ནི་ངས་སི་ནི་ཡར་ཚང་མ་ནང་དེ་ཚང་མ་མ་ན་རྗེས་སུ་ཡི་རང་སེ་ཡོད་ངེ་ན་ལེ། ངས་སྲུང་མེད་ཀ་ཨབ་ཅི་ཆོས་ཀྱི་སྒྲོལ་མེད་ཀ། ཚང་མ་ཨི་ཡོ་ཁེ་ན་SSB་གང་མེད་ན། དེ་ཨའི་ཇི་སབ་ནང་དེ་བོ་རིས་པ་སེ་མ་ན་ཅར་ཤ་སོང་སེ་ཨི་ཡོ་སྤེ་ར་ཁེ་ན་མ་ན་ཡང་མི་མང་པོ་ཐུར་རྒྱུས་སྐྱོད་དེ། དེ་ནས་ངའི་སི་ནི་ཡར་རེ་ཁྱེད་རང་ཏུ་ཀོན་ས་བི་དྷི་ཇན་ཏེ་ཧོ་ཡར་ཀུ་ཏན་ཏྲ་ཏན་ཏྲིག་ཧོ་ཏུམ་ཀྱ། ཅི་ཅོད་ག་ཟུག་བ་ཅོད་ཅི་ཅོད་གོ་ཞན་དོ་ལ་ང་ཞའང་ལོབ་ཟེར་ཁན་ནང་འདི་ཟུག་མ་ན་མང་པོ་ཡོང་ངེ་ན་ལེ། སྐྱོད་པ་འོ་ཙོགས་སི་ཉམས་མྱོང་ཅིག་དེ་ནས་ངེ་ཅག་རང་ཚང་མའི་མདུན་ལ་ང་ཞུན་བསམ་དེ་རིང་། སྐྱོད་པ་ཚང་ན་དེ་རིང་ཨིན་ནེ་ཀ་བོར་ཐན་མ་མང་པོ་ཞུ་ན་ཁེ་ན་ད་མ་ཡང་རིང་མོ་སྐྱོད་ཆ་ནོག། མི་ནེ་ 20 ཐལ་སྐྱོད་ཚར་ཙོག། ཡེ་དེ་ནས་ཡི་སྟིང་མ་ཁེ་ནང་དེ་ནས་ཡང་མ་དེ་ནས་ཡུ་བ་སང་དྲག་ག་ཡུ་བ་སང་དེ་མ་ན་ཧ་ལ་ཤར་རྗེས་སུ་ཡི་མ་ན་ཧེ་རན་ཆ་ཆ་སི་ཡང་ང་རུང་ཅིག་ཅིག་ངེ་ཅག་ན་ཨ་ཕི་ང་གྲོགས་ན་འཕྲིན་ལ་བྱུང་ཁན་ཅིག་ཤ་དིན། སྐྱོད་པ་དེ་རིང་འདི་ཀ་བོར་ཐན། དེ་ནས་དད་པ་ན་མོས་གུས་མཛད་ན་སྲུང་མ་སྲུང་འདུག། ང་ཁེ་ན་དེ་ཉམས་མྱོང་ཡོད། ཚང་མ་ལ་ཇུ་ལེ། ངའི་བརྙན་ཐུང་ཀུན་ལ་ཁེ་ནང་མ་མང་པོ་གཟིགས་སོག་པ། དེ་ནས་སྤ་སྤེ་ནང་ཀོ་མེན་ནང་དེ་ཟུག་མ་མང་པོ་སལ་སོག། ཐུགས་རྗེ་ཆེ། སབ་སི་ཀ་རའིབ་ཤན་བོའང་ཁེ་ནང་མ་ན་མང་པོ་ངེ་ཅག་ར་ཐུགས་རྗེ་བཀའ་དྲིན་མཛད་སོག། ཡོ་ཤེ་ཡར་མཛད་ཆ་སྤེལ་ཁྱབ་བང་ཁེ་ནང་མང་པོ་མཛད་དེ་ཡིན་ཐིག་འདུག། ཡོ་ཁེ་ནང་བདེན་པའི་ངེ་ཅག་ཚང་མ་ཐུགས་མཁྱེན་ན་ངའི་སྲུང་མའི་ཀ་དད་པ་ན་མོས་གུས་ངེ་ཅག་ནང་སྐྱོད་ན་རང་རང་སྲུང་མའི་ཀ་དད་པ་ན་མོས་གུས་མཛད། ཀུན་སློང་བཟང་པོ་མཛད་དེ་ང་ཏང་སྲུང་མ་བཅོལ་ན་སྲུང་མ་ཁེ་ན་ཌི་ཊི་པྲེག་ཊིས་ཟེར་ནོག་པ། ང་ཏང་པྲེག་ཊིས་མཛད་ཆ་ཟེར་ནོག་པ་ཡིན་ཅས་པོ། དེའོ་མཛད་ན་གྲོགས་ན་འཕྲིན་ལ་ཐག་ཆོད་དེ་མཛད་འདུག་ཞུ་ཅས་ཡིན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།